ເນາະ ລໍແຕ່ຊິມຸງ. ໂອ້ ເຂົາບໍ່ໄດ້ກົບຊ້ຳໄມ້ນີ້ ເຂົາບໍ່ກົບ. ເອົ້າ ມັນກະເທີນເນາະ ບໍ່ກົບກໍບໍ່ກົບຊະ ມັນຫຍຸ້ງຍາກພີ່ນ້ອງເອີຍ. ເຂົາບໍ່ກົບ ເຮັດແນວໃດບາດນີ້? ມັນກໍຊິບໍ່ໄດ້ໃຊ້ຫຼາຍເທົ່າໃດດອກໄມ້ນີ້ ເອົາໄປຂຶ້ນຢູ່ຫຼັງຄາ ຄືຊິບໍ່ມີໃຜຂຶ້ນໄປເບິ່ງດອກເນາະ ບໍ່ກົບກໍດີ. ແຕ່ວ່າໄມ້ຫ້ອງນ້ຳນີ້ມັນກ້ຽງມັນງາມຢູ່ແລ້ວ ເພາະວ່າມັນເຫຼືອເດ້ ຕົວມັນເຫຼືອແລ້ວຊ່າງເຮັດຫ້ອງນ້ຳນີ້ເຂົາມາເຮັດກ່ອນເນາະ ກໍເລີຍໃຊ້ຕົວນີ້ ໄມ້ຕົວນີ້ເນາະ ມັນກໍເລີຍງາມເດ້. ນີ້ ບາງຄົນວ່າຫ້ອງນ້ຳຂ້າງໜ້າ ບໍ່ໄດ້ຂ້າງໜ້າຈັ່ງຊີ້ ຂ້າງຫຼັງເດີ. ສະບາຍດີ ສະຫວັດດີ ພໍ່ແມ່ພີ່ນ້ອງ FC ທີ່ຮັກແພງເບິດສູ່ຄູ່ສູ່ຄົນ ເບິດສູ່ໝ່ອງສູ່ບ່ອນເດີພີ່ນ້ອງເດີ. ຍິນດີຕ້ອນຮັບເຂົ້າສູ່ຊ່ອງຢູທູບບ່າວລາວພາເພີນຄືເກົ່າຄືເດີມເນາະ. ສະບາຍດີປີເກົ່າ ຕ້ອນຮັບປີໃໝ່ເດີພີ່ນ້ອງເດີເນາະ. ມື້ນີ້ກໍເປັນມື້ສຸດທ້າຍຂອງເດືອນ ມື້ສຸດທ້າຍຂອງປີກໍແມ່ນເນາະ ຊິປ່ຽນປີໃໝ່ ວັນໃໝ່ ເດືອນໃໝ່ເນາະ. ກະຈັ່ງໃດກະ ບ່າວລາວກະຂໍອວຍພອນໃຫ້ FC ເບິດສູ່ຄູ່ສູ່ຄົນເດີພີ່ນ້ອງເດີເນາະ ທັງຜູ້ເກົ່າ ແລະ ຜູ້ໃໝ່ເນາະ ບໍ່ວ່າຊິເປັນ FC ຝັ່ງລາວຝັ່ງໄທເນາະ ຄົນລາວໃນປະເທດ ຫຼືວ່າຕ່າງປະເທດເນາະ ຄົນໄທຢູ່ໃນປະເທດ ຫຼືວ່າຕ່າງປະເທດ ກະຂໍໃຫ້ Happy New Year ເດີພີ່ນ້ອງເດີເນາະ. ຂໍໃຫ້ມີຄວາມສຸກເນາະ ສຸຂະພາບແຂງແຮງ ສິ່ງສຳຄັນຄືສຸຂະພາບຮ່າງກາຍແຂງແຮງພີ່ນ້ອງເອີຍ ໄມ່ເຈັບໄມ່ຈົນເນາະ ຕະຫຼອດປີ ແລະ ຕະຫຼອດໄປເດີ ປີ 2569 ເນາະ 69 ຫຼືວ່າປີ ຄ.ສ. 2026 ຖ້າເປັນລາວເນາະ ຖ້າເປັນລາວຈະໃຊ້ ຄ.ສ. ແຕ່ຖ້າເປັນໄທຈະໃຊ້ ພ.ສ. ເນາະ ແບບນີ້ແຫຼະ ບໍ່ຄືກັນພີ່ນ້ອງເອີຍເນາະ. ກະບໍ່ຫຼາຍຢ່າງເນາະ ຜູ້ໃດທີ່ວ່າໄດ້ຢຸດປີໃໝ່ເນາະ ກັບບ້ານກັບຊ່ອງ ຫາລູກຫາຄອບຄົວ ຫາພໍ່ຫາແມ່ ກະຂໍໃຫ້ມີຄວາມສຸກພີ່ນ້ອງເອີຍເນາະ. ເດີນທາງຕະຫຼອດປອດໄພ ຂຶ້ນເໜືອລົງໃຕ້ ຂຶ້ນລົດລົງເຮືອ ຂຶ້ນເຄື່ອງລົງເຄື່ອງເນາະ ຂໍໃຫ້ມີຄວາມສຸກ ມີສະຕິໃນການໃຊ້ຊີວິດແຕ່ລະມື້ແຕ່ລະວັນເນາະ. ແລ້ວກໍຂໍອວຍພອນໃຫ້ຜູ້ຫຼັກຜູ້ໃຫຍ່ໃຈດີເບິດສູ່ຄູ່ສູ່ຄົນເນາະ ໃຫ້ລ່ຳໃຫ້ລວຍ ໃຫ້ໂຊກໃຫ້ໝານ ຢູ່ດີມີແຮງ ຢູ່ເຢັນເປັນສຸກທັງຄອບຄົວເດີ. ໄປ ບໍ່ຫຼາຍຢ່າງ ມື້ນີ້ ຊ່າງໜ້າຊິມາແລ້ວເນາະ ຊ່າງໜ້າຊິມາແລ້ວ ເຮັດເຮືອນຄົວ ກໍຊິແຈ້ງອີກເທື່ອໜຶ່ງເດີພີ່ນ້ອງເດີເນາະ. ສຳລັບຄ່າຊ່າງນີ້ຍັງບໍ່ມີເດີຕອນນີ້ເນາະ ຫາກໍໄດ້ຢູ່ ເພິ່ນສົມທົບມາຄົນແລກກະ 3,000 ບາດເນາະ 3,000 ບາດ ພີ່ກິ່ງຟ້າ ແລ້ວກໍຊື້ລົດເຂັນມາໃຫ້ເຂົາຄັນໜຶ່ງ 500 ບາດ ແລ້ວກໍຊື້ຂອງຢູ່ຂອງກິນມາໃຫ້ເຂົາ ກໍເຫຼືອຢູ່ 2,000. ເງິນຈຳນວນ 2,000 ນີ້ ບ່າວລາວໜ້າຊິໄດ້ດຶງອອກໄປຊື້ເຫຼັກ ຫຼືວ່າປູນເນາະ ເພາະຈັ່ງໃດມັນກໍບໍ່ພໍຢູ່ແລ້ວເນາະ ບໍ່ພໍ. ອັນນີ້ກໍດີ ຄ່າຊ່າງທັງສອງ ເຮືອນຄົວແລ້ວກໍຫ້ອງນ້ຳນີ້ 16,000 ເດີພີ່ນ້ອງເດີເນາະ 16,000 ເທົ່ານັ້ນແຫຼະເນາະ. ຖ້າວ່າຜູ້ໃດເຂົ້າມາເບິ່ງມາຊົມເນາະ ຢາກທຳບຸນສົ່ງທ້າຍປີເກົ່າຕ້ອນຮັບປີໃໝ່ເນາະ ບໍລິຈາກຊ່ວຍເຫຼືອຄົນທຸກຄົນຍາກຄືກັນ ກໍຍິນດີເດີພີ່ນ້ອງເດີເນາະ ຍິນດີທີ່ຈະເປັນສະພານບຸນໃຫ້ເນາະ. ກໍຊ່າງມາກິນເຂົ້າແລ້ວມື້ນີ້. ນີ້ລະບໍ່ ຜັກກິນກັບຕຳບັກຫຸ່ງນີ້ ນີ້ຜັກຢູ່ໃນສວນນີ້ ຮະ ຜັກຢູ່ໃນສວນນີ້ມີເດີ. ຊື້ມາແລ້ວບໍ່? ເອີ ຕຳບໍ່? ເອົາ ມັນກໍແຊບ ເບິດແຊບສ່ຳນັ້ນຕົວະ ຂອງກິນບ້ານເຮົາ. ສະບາຍດີເດີຊ່າງ. ສະບາຍດີ ສະບາຍດີ. ໂດຍ ເບິດແຊບສ່ຳນີ້ແຫຼະ ຂອງກິນບ້ານເຮົາ. ຫຼາຍຄົນຍຸກ ຜູ້ນັ້ນຍຸກ ຜູ້ນີ້ ແມ່ນ ແຊບໄປນຳເນາະ. ປາກະຈັກໂຕຫັ້ນນະ ຄູ່ກັນຢູ່ບໍ່? ບໍ່ຄູ່ເອີ. ເອີ ຫຼືຊິເອົາແນວໃດເນາະ? ເດີນມາຄູ່ເດີ ບໍ່ມີຜູ້ໄປລົງໜອງບໍ່ມື້ນີ້? ໄປແລ້ວ ແຕ່ບໍ່ເຫັນມາຈັກເທື່ອ. ບໍ່ແມ່ນນ້ອງນີ້ລົງພຸ້ນແຫຼະ. ເອີ ລົງຫາບ້ານ ວ່າແຕ່ງໄປຫາປາ ຍັງບໍ່ເຫັນມາ. ໄປຫາຂອງກິນທ່ຽງ. ໂອ້ຍ ທ່ຽງມື້ໃດບາດນີ້? ມື້ອື່ນບໍ່ ເນາະ? ນີ້ມັນກໍບ່າຍໂມງແລ້ວ. ເຮັດແຕ່ທ່ຽງມື້ອື່ນພຸ້ນແຫຼະ ຄັນແນວນະ. ມະຂາມນະ ຂາມຫວານບໍ່? ໂດຍ. ເອີ ເອົາ ກິນ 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 ພາກັນກິນ ຖືວ່າແລ້ວວຽກແລ້ວງານແລ້ວເນາະ ບ່ອນໄອ້ບໍ່ຄ້າງບໍ່ຄາຕິ ສ້າງອັນເຮັດເຮືອນຄົວ ບໍ່ທັນໄດ້ເຮັດຫຍັງເນາະ ຫາກະຕອກແບບຊື່ໆ ຕອກແບບ ກະຖ້າເບິ່ງນຳກັນຫັ້ນແຫຼະ ວ່າຊິປຸກບ່ອນໃດ. ເຮົາຊິຍົກມື້ນີ້ແລ້ວເດີ. ຊິຍົກມື້ນີ້ບໍ່? ຕອນບ່າຍມັນຈະຕີຫຼັງຄາເລີຍ. ເພາະວ່າຕາເວັນປານນີ້ແຫຼະ ເພາະວ່າແຕ່ເຊົ້ານີ້ ບໍ່ໄດ້ຂຸດຂຸມບໍ່? ຂຸດແລ້ວ ຍັງບໍ່ທັນຂຸດຈັກໜ້ອຍ ຂຸດໝ່ອງໃດນະ. ແນ່ ຄືຊິໄວແທ້ ຊິຍົກມື້ນີ້. ບໍ່ໄດ້ຍົກເນາະ. ອັນໃດກະ 4 ໂມງ 4 ໂມງແລ້ວມັນຄ່ຳແລ້ວ. ຍົກໄວ ກະຊິໄດ້ຂຸດໄວ. ແລ້ວໄວ ຢາກໄດ້ເງິນໄວເດ້ເນາະ. ເປົ້າໝາຍແລ້ວ. ມື້ແລງນີ້ບໍ່ໄດ້ໄປສະຫຼົງສະຫຼອງກັນປີເກົ່າຕ້ອນຮັບປີໃໝ່ກັນບໍ່? ພວກທີມງານສ້າງ ບໍ່ ບໍ່ໄດ້ກິນທາງໃດບໍ່? ເຂົ້າດົງເຂົ້າດາວກັນ. ອໍ ກິນກັບລູກກັບເມຍ ໄປເຂົ້າດາວກັບລູກກັບເມຍ. ແມ່ນນະ. ມື້ນັ້ນແຫຼະ ມື້ເຂົ້າດາວຢູ່ເຮືອນ. ມື້ເຂົ້າດາວຢູ່ເຮືອນ ຊື້ປູຊື້ປາມາກິນຢູ່ເຮືອນ. ກິນແລ້ວ ກິນແລ້ວ. ເອົາມາພີ້. ໄດ້ຫຍັງເອົາມາສູ່ກັນກິນຢູ່ພີ້ເດີ. ໃຜໄດ້ຂອງກິນແຊບ. ຕຳຢູ່ນີ້ບໍ່ ຕຳບັກຫຸ່ງນະ? ໂອ້ ໄປຕຳເຮືອນນັ້ນພຸ້ນບໍ່? ເພິ່ນຕຳໃຫ້. ໂອ້ ຕຳບັກຫຸ່ງບ້ານເຮົາມັນກະສ່ຳນັ້ນແຫຼະ ລົດຊາດມັນຈວດຈາດຢູ່ແລ້ວ. ເພິ່ນຊິບໍ່ໄດ້ມາແລ້ວນະ. ອ້າວ ຂ້ອຍກໍບໍ່ໄດ້ມາຄືກັນມື້ອື່ນ. ໂອເຄຊັ້ນນະ. ມື້ອື່ນຂ້ອຍຢຸດປີໃໝ່ເດ້ມື້ອື່ນນະ. ຂາວຽກມັນດອງສອງສາມສີ່ບ່ອນນະ ພຸ້ນຈັດສັນພຸ້ນອີກ. ພີ່ນ້ອງເບິດເລີຍ. ແຕ່ມື້ອື່ນນີ້ບໍ່ ໄປເຄຍມື້ອື່ນນີ້ບໍ່? ໂດຍ ໂດຍ ໂດຍ. ເອົາໄປເຄຍມັນແລ້ວ ດອງມື້ອື່ນກໍໄປກິນໃຫ້ເບິດມື້ອື່ນນີ້ ໄປກິນໃຫ້ເບິດຄູ່ງານ. ຕໍ່ ຄັນໂມງອື່ນໃຫ້ລູກໄປນະ. ອໍ ໃຫ້ພີ່ນ້ອງເບິດລະໄປເອງ. ຄັນໂມງອື່ນໃຫ້ລູກສາວໄປກິນ. ງານດອງເນາະ ດອງປີໃໝ່ໂລດ. ພີ່ນ້ອງ ຄືເພິ່ນນີ້ເຮືອນ ຈຳວ່າເຮືອນເຈົ້າຂອງ. ຢູ່ກ່ອນ ຢູ່ກ່ອນ. ເຂົ້າມື້ນີ້ໂລດບໍ່? ແຕ່ມື້ນີ້ແຊວໄປກ່ອນ ມັນຍັງວຽກບໍ່ຫຼາຍເດ້. ທົນຕອນແລງຢູ່ໄດ້ ວຽກຫຼາຍແລ້ວ ເນາະ. ກັບມື້ອື່ນເຂົ້າເນາະ ເຂົ້າ ເອົາໄວ້ຫາເດີ ເພາະວ່າກະປີດອບຕະພລຸງຢູ່ກະປ້າຊ່ວຍໄໝ. ດຽວໄປເບິ່ງກັນ ບ່ອນຊິປຸກເຮືອນຄົວກັນພີ່ນ້ອງເອີຍ. ໂອ້ ນັ່ງຕາກແດດແທ້. ໂລກໂຊນິກ ນີ້ເດ້ ຫ້ອງນ້ຳນີ້ 3 ຄູນ 4 ເດ້ພີ່ນ້ອງເອີຍ ລະດັບຫ້ອງນ້ຳ ຄວາມກວ້າງ ຄວາມຮອມ 3 ຄູນ 4 ແຕ່ວ່າເຂົາບາກເສົາເຂົາ ເຮີ້ຍ ບາກແຕ່ທາງເທິງເນາະ ເຂົາບາກລຽບຮ້ອຍແລ້ວ. ອອກໄປແລ້ວຫ້ອງນ້ຳເຮືອນຄົວ ແຕ່ວ່າຫ້ອງນ້ຳນີ້ສ້າງໂຕນະ ໃສ່ໄມ້ເສັ້ນໄມ້ຫຍັງລຽບຮ້ອຍແລ້ວພີ່ນ້ອງ ຕີໄມ້ແປ້ນລົມໃສ່ລຽບຮ້ອຍ ລໍແຕ່ຊິມຸງເຮືອນ. ດຽວກະເຮັດເຮືອນຄົວບັງນີ້ ຕັ້ງເຮືອນຄົວບັງນີ້ເນາະ ຕັ້ງເຮືອນຄົວບັງ ລົງແຕ່ເຮືອນປຶບ ເຂົ້າເຮືອນຄົວ ຊິເຂົ້າຫ້ອງນ້ຳ ເປີດປະຕູໂຕນັ້ນທະລຸຫ້ອງນ້ຳພຸ້ນ. ຊິເອົາມາປະມານນີ້ພີ່ນ້ອງເອີຍ ກະໃຫ້ມັນຕົກກັນໃກ້ໆກັນເນາະ ບໍ່ໃຫ້ມັນໄກກັນ. ຊິເອົາມາໃກ້ໆຫ້ອງນ້ຳເລີຍ ຫຼັງຄານີ້ ດີບໍ່ດີເອົາຫຼັງມັນຈຸກັນໂລດເປັນຫຍັງ. ຫຼັງຈຸກັນໂລດເປັນຫຍັງ. ໄອເດຍຂອງບ່າວລາວເດີ ຕ້ອງຄິດຜູ້ຫຼັກຜູ້ໃຫຍ່ເພິ່ນ. ສັງກະສີເຂົາຊິໄດ້ຕັດໃສ່ ກໍສັ່ງມາເປັນ ຍັງບໍ່ໄດ້ເວົ້າກັບຊ່າງນີ້ ຊ່າງໂງດ ລືມໄປເລີຍ ບ່າວລາວກໍລືມເວົ້າໄປເລີຍແລ້ວນີ້. ຮ່າງກາຍເຮົາກໍບໍ່ໄດ້ເຕັມຮ້ອຍເດ້ພີ່ນ້ອງ ຕອນນີ້ນະ ບໍ່ໄດ້ເຕັມ 100% ເດ້ ຟັງສຽງກໍຮູ້ແລ້ວ ສຽງຄືຄົນເປັນຫວັດ ໄອພີ່ນ້ອງເອີຍ ໄອ ເວລາໄອແລ້ວເມື່ອຍ ໄອແລ້ວມີຫອບນຳຫັ້ນນະ ແບບຂີ້ສະເລດຫັ້ນນະ ຂໍໂທດຂໍອະໄພພີ່ນ້ອງເອີຍ ຂີ້ສະເລດອອກມານີ້ເປັນກ້ອນໜຽວໆຫັ້ນນະ ແລ້ວເມື່ອຍ ເຮົາເອົາໄອໄປນຳລົດນີ້ ເຮົາວູບໄປເລີຍຫັ້ນນະ ແບບມັນເມື່ອຍ ມັນວູບແບບໜ້າມືດໄປຫັ້ນນະ ເວລາຂັບລົດ. ຊ່າງເປັນຫຍັງວະ ຄືເປັນແນວນີ້? ຮ່າງກາຍນະບໍ່ເຕັມຮ້ອຍ ແຕ່ວ່າມາເດ້ ເພາະວ່າມາເບິ່ງງານ ມາຕິດຕາມງານເນາະ ເພາະວ່າເຂົາກໍລໍເຮົາເດ້ ແຕ່ວ່າມາ ແຕ່ວ່າມື້ອື່ນນີ້ບ່າວລາວຊິໄດ້ຢຸດເນາະ ຢຸດພາຄອບຄົວໄປທ່ຽວເນາະ ຫຼືວ່າໄປຫາທຳບຸນທຳທານກ່ອນມື້ອື່ນ ວັນຂຶ້ນປີໃໝ່ເດ້ເນາະ ໄດ້ມີໂອກາດຫັ້ນນະ ຊິພາເຂົາໄປ. ກໍຢ່າລືມເດີພີ່ນ້ອງເອີຍເນາະ ສຳລັບຜູ້ຫຼັກຜູ້ໃຫຍ່ເດີ ຄ່າຊົງຄ່າສ້າງນີ້ແຫຼະ ຍັງບໍ່ມີໄດ໋ຕອນນີ້ເນາະ ສະໜັບສະໜູນເຂົາເຂົ້າມາໜ້ອຍເດີ ພວກນີ້ ກະເບິ່ງນຳເຂົາແຫຼະ ເຂົາຊິເປັນຈັ່ງໃດ ຊິສະເໝີຕົ້ນສະເໝີປາຍບໍ່ ເບິ່ງນຳກັນໄປຍາວໆເນາະ ຄົນເຮົານັ້ນຕ້ອງເບິ່ງກັນໄປເຫິງໆເດ້ ເບິ່ງກັນຄາວດຽວມັນເບິ່ງບໍ່ອອກເດ້ ຕ້ອງເບິ່ງໄປດົນໆ ແຕ່ກໍຂໍໃຫ້ເຂົາແບບວ່າຮັກສາຄວາມດີ ແລ້ວກໍຄວາມຂະຫຍັນໄວ້ ນອບນ້ອມຖ່ອມຕົນຫັ້ນນະ ຜູ້ຫຼັກຜູ້ໃຫຍ່ໃຈດີໃຈບຸນເພິ່ນກໍມັກຈັ່ງຊັ້ນຢູ່ແລ້ວ ແຕ່ກໍຖ້າເບິ່ງນຳກັນເນາະ ໂຕບ່າວລາວກໍບໍ່ກ້າຊິໄປຮັບປະກັນຜູ້ໃດທາງນັ້ນເນາະ ວ່າ ເອີ ຄົນນີ້ດີແທ້ເດີ ຈັ່ງຊັ້ນຈັ່ງຊີ້ ບໍ່ເຄີຍເຈີມາແລ້ວເນາະ. ຖືວ່າເປັນບຸນຂອງເຂົາ ເປັນບຸນວາສະໜາ. ຫີນນີ້ຊິເຫຼືອຫຼາຍຢູ່ເດີ ຫີນກັບຊາຍ. ຖ້າເບິ່ງເນາະ ເວລາເຂົາຕັ້ງເສົາເທຄານແລ້ວກະຊິໄດ້ໃຫ້ ຊ່າງມານີ້ເຈົ້າຫະ ຊ່າງໂຫດມານີ້ ຂ້ອຍມີເລື່ອງຊິເວົ້າກັບເຈົ້ານີ້. ງາມເດ້ຫ້ອງນ້ຳນີ້ ສ່ວນມາກຫ້ອງນ້ຳມັນຊິເປັນແບບນີ້ແຫຼະ ແບບຊົງໂມເດີນຫັ້ນນະເນາະ ຊົງໝາແຫງນເຂົາເອີ້ນວ່າ ພາສາບ້ານເຮົາ. ອັນນີ້ ຄົບບໍ່ເຄື່ອງໄມ້ເຄື່ອງມືເຮົາ? ໄມ້ຄົບ ໝັ້ນໃຈບໍ່ວ່າຄົບ? ໃຫ້ FC ຟັງນຳ ຈະໝັ້ນໃຈບໍ່ວ່າຄົບ? ຈະໝັ້ນໃຈບໍ່? ຈະໝັ້ນຢູ່ ວ່າຄົບແລ້ວ ບໍ່ມີຫຍັງຂາດຫຍັງເກີນຕິ? ຄົບ ໄມ້ນະຄົບ ໄມ້ຄົບ ໄອ້ໄມ້ປະລົມນະຄົບແລ້ວ ເພາະວ່າຂ້ອຍສັ່ງມາເຜື່ອແລ້ວ ແມ່ນ ຄົບແລ້ວລະ. ເຈົ້າບໍ່ໄດ້ໃຊ້ເຫຼັກໃຊ້ຫຍັງບໍ່ ເທໂຄງເທຄານ? ກໍໃຊ້ແຕ່ອັນນັ້ນ ເອົາເຫຼັກຕະປູໃສ່ກໍໄດ້. ຮະ? ບໍ່ໄດ້ໃສ່ເຫຼັກເສັ້ນບໍ່ ເວລາເທຄານເດ້? ບໍ່ໃສ່ກໍໄດ້. ບໍ່ໃສ່ບໍ່? ມັນຊິແຂງແຮງບໍ່? ຕະປູເລີຍ ເອົາຕະປູຊິຕີໃສ່ເດ້. ຕີໃສ່ແນວໃດ? ຕີໃສ່ເສົາແຫຼະ. ຄານມັນໃດ? ຕີເຫຼັກຕະປູໃສ່ເສົານີ້ ກະຈົ່ງໄວ້ປະມານ 5 ເຊັນ 6 ເຊັນ ພໍດີເຮົາເທ ປູມັນຈັບກັບຕະປູເລີຍເດ້. ກໍແລ້ວແຕ່ ຄັນວ່າບໍ່ໃສ່ແລ້ວບໍ່ໃສ່ ກໍຕາມໄອເດຍຂອງເຈົ້າຫັ້ນແຫຼະ. ມັນບໍ່ໃສ່ແລ້ວກໍແລ້ວໄປ. ຕົວນີ້ເອົາ ອົາໝ່ອງໃດ ຕໍ່ມາແຕ່ພຸ້ນບໍ່? ແມ່ນ ເອົາແບບໃກ້ໆກັບຫ້ອງນ້ຳໂລດນະ. ເປັນໄປໄດ້ນີ້ ຫຼັງຄາມັນຈຸກັນພຸ້ນ ມັນຊິເຖິງບໍ່? ຫຼັງຄາຈຸໄດ້ ຫຼັງຄາ ແຕ່ເສົາຈຸບໍ່ໄດ້. ຫຼັງຄາໄດ້ ເພາະວ່າໂຕນີ້ມັນສູງກວ່າໂຕນັ້ນ. ສູງກວ່າບໍ່? ຄົວນີ້ສູງກວ່າບໍ່? ແມ່ນ. ໂຕນັ້ນມັນ 2 ແມັດ 20 ໂຕນີ້ມັນ 2 ແມັດ 50 2 ແມັດ 60. ເບິ່ງ ພີ່ມາເບິ່ງພີ້ກໍໄດ້. ເພາະວ່າມັນຊິໄດ້ຍື່ນມາທາງນີ້ ຍື່ນມາທາງຫ້ອງນ້ຳພີ້ ເພາະວ່າຄົວນີ້ ປະຕູຕົວໜຶ່ງນະ ມັນຢູ່ນີ້ນະ ແບບວ່າເປີດອອກມາຂ້າງນີ້ ແລ້ວກໍເຂົ້າຫ້ອງນ້ຳຫັ້ນນະ. ປະຕູຄົວນີ້ກໍໃສ່ສອງອັນເດ້. ເປີດຫັ້ນອັນດຽວ. ບໍ່ແລ້ວ ເຂົ້າທາງນັ້ນ ລົງມາແລ້ວກໍເຂົ້າຄົວ ມາເປີດທາງນີ້ກໍເຂົ້າຫ້ອງນ້ຳ. ອັນນີ້ເອົາສ່ຳນີ້ເນາະ. ຕິດກັນສ່ຳນີ້. ແມ່ນ. ຕົກກາງເລີຍ ໄດ້ແລ້ວ. ນັ້ນແຫຼະ ບັດ ໂອ້ຍ ຈັກຊິຂຸດໝ່ອງໃດ ຄັນຂຸດໝ່ອງນີ້ກໍບໍ່ຖືກອີກ ຖ້າກ່ອນ ກະຊັ້ນ ໂອ້ຍ ຍໍແຕ່ເສົາແລ້ວ. ເອີ ມັນກໍບໍ່ຖືກນະ. ເອີ ນັ້ນແຫຼະ. ໂອ້ຍ ອາຕິມໄປເອົານະ ຄັນບໍ່ໄປເອົາລະຊິໄປເອົາເອງເດ້ນີ້. ເອົາຫຍັງ? ເດ້ ໃຫຍ່ເພິ່ນເອີ້ນນັ້ນເດ້. ໂອ້ຍ ໃຊ່ເຕັມນະ. ໂອ້ຍ ເຂົ້າມານີ້ບໍ່ໄດ້ບໍ່ ດຽວນີ້ເປັນແນວໃດເກາະ ຄືວ່າບໍ່ຢາກເຂົ້າມາແທ້ບໍ່? ເພິ່ນວ່າຕາກແດດນັ້ນດີກວ່າ. ຮະ? ຄືວ່າໄປກາຍມາກາຍແທ້? ພ້າວຢາກເມືອ. ແມ່ນຄວາມແລ້ວນະ. ຫ້ວຍ ເຂົາວ່າບໍ່ ຄືວ່າເຮືອນກະພັງດິນໄວ້ຢູ່. ຂ້ອຍວ່າແມ່ນຄວາມ ປູ່ກັບຍ່າເພິ່ນ ເຮືອນກະພັງດິນໄວ້ຢູ່ ພ້າວຢາກເມືອແນວໃດອີກ? ໂອ້ ເຕັມ ປູ່ກັບຍ່າເພິ່ນ. ເອີ້ນຫຼານກໍເອີ້ນຍາກເອີ້ນຊ້າແທ້. ຄັນບໍ່ໄປເອົາແລ້ວຊິໄປແລ້ວໄດ໋ນີ້. ໂອເຄເດີພີ່ນ້ອງເດີ ມື້ນີ້ມັນແດດຂະໜາດເລີຍເນາະ. ຕາມນັ້ນແຫຼະ ມື້ນີ້ຊິໄດ້ຍົກເນາະ. ບໍ່ຍົກດອກມື້ນີ້ ຂຸດແຕ່ຂຸມຊື່ໆ. ໂດຍ ໂດຍ ໂດຍ. ຍົກແລ້ວຊິມຸງເລີຍແລ້ວ. ເອີ ຊິຍົກ ຍົກແລ້ວກໍມຸງເລີຍ. ມາເອົາຫຼານເມືອແລ້ວບາດນີ້. ມາຢູ່ເອົາຫຼານເມືອແຫຼະ ຊື້ນ້ຳມາລໍ້ເອົາຫຼານເມືອແຫຼະ. ໂອເຄເດີພີ່ນ້ອງເດີເນາະ ຕາມນັ້ນແຫຼະ. ວ່າຜົວນາງແດງໄປຫາກິນຢູ່ຕອນນີ້ເນາະ. ຊ່າງນີ້ວ່າບໍ່ໃສ່ເຫຼັກ ບໍ່ໃສ່ກໍບໍ່ໃສ່ ກໍແລ້ວແຕ່ເນາະ ຕາມໄອເດຍຂອງເຂົາ ເພາະວ່າງົບເຮົາກະບໍ່ຫຼາຍຫັ້ນນະເນາະ. ຄັນຊິໃສ່ ກໍຊິໄດ້ດຶງເງິນ 2000 ນີ້ໄປຊື້ກໍແມ່ນຢູ່ ມັນຕ້ອງໄດ້ດຶງຢູ່ແລ້ວເນາະ. ເປັນຈັ່ງໃດພີ່ນ້ອງ ເຫັນດີນຳບໍ່? ເຫັນດີນຳບໍ່? ເພາະວ່າງົບທີ່ຜູ້ຫຼັກຜູ້ໃຫຍ່ເພິ່ນສົມທົບເຂົ້າມາຫັ້ນນະເນາະ ໃຫ້ຊື້ອຸປະກອນມາເຮັດຫ້ອງນ້ຳ ແລະກະເຮັດເຮືອນຄົວນີ້ ເພິ່ນໄດ້ວາງແບບອອກມາໃຫ້ບ່າວລາວແບບນີ້ເນາະ. ເຮົາກໍຕ້ອງເຮັດຕາມແບບຂອງເພິ່ນຫັ້ນນະ ໃຜຊິໄປຂັດຜູ້ຫຼັກຜູ້ໃຫຍ່ ຂັດກຳລັງສັດທາເພິ່ນ ພີ່ນ້ອງເອີຍເນາະ. ບໍ່ມີ ເຮົານະຂັດບໍ່ໄດ້ດອກ ໃຜກໍຕາມແຕ່ທີ່ວ່າໃຫ້ບ່າວລາວເປັນສະພານບຸນ ບໍ່ມີວ່າຊິຂັດເນາະ ມີແຕ່ເຮັດຕາມໃຈເພິ່ນ ຕາມແບບເພິ່ນເນາະ. ເພິ່ນໃຫ້ເຮັດທາງນີ້ກໍເຮັດທາງນີ້ເນາະ ເພິ່ນບໍ່ໄດ້ບອກໃຫ້ໄປເຮັດທາງນັ້ນ ກໍຕາມນັ້ນແຫຼະເນາະ. ທຸກຄົນນັ້ນແຫຼະ ທຸກຄົນທຸກສາຍບຸນເນາະ ທີ່ເປັນຢູທູບເບີສາຍບຸນ ເຂົາບໍ່ໄດ້ໄປຂັດຜູ້ຫຼັກຜູ້ໃຫຍ່ດອກ ຜູ້ໃຫຍ່ໃຈດີໃຈບຸນ ເພິ່ນສະເໜີມາ ເພິ່ນອອກເງິນມາໃຫ້ ອອກງົບມາໃຫ້ ເຮົາກໍຕ້ອງເຮັດຕາມໃຈເພິ່ນເນາະ. ເພາະວ່າບ່າວລາວນີ້ເຄີຍເຈີມາແລ້ວ ເຮັດບໍ່ໄດ້ໃຈເພິ່ນ ຂັດໃຈເພິ່ນ ເພິ່ນໄປບັກໃຫຍ່ເລີຍໄດ໋ພີ່ນ້ອງເອີຍ. ເພິ່ນບໍ່ໄດ້ຢູ່ຕໍ່ໄດ໋ ເພິ່ນຮອດບໍ່ທັກບໍ່ແຊັດ ຮອດບໍ່ສົນໃຈອີກຫັ້ນນະ. ອັນນີ້ຄືກັນເນາະ ອັນນີ້ຄືກັນນັ້ນແຫຼະ ເພິ່ນສັ່ງເຮັດແນວໃດກໍເຮັດແນວນັ້ນ ຕາມເຈົ້າພາບ ເຈົ້າພາບເງິນເດ້ ບໍ່ແມ່ນເຈົ້າພາບທີ່ຢູ່. ອັນນີ້ກໍຄືຄົນທຳ ຄົນຊ່ວຍໄມ່ໄດ້ໃຊ້ ຄົນໃຊ້ໄມ່ໄດ້ຊ່ວຍ ແບບນີ້ນະ. ຄົນໃຊ້ໄມ່ໄດ້ອອກເງິນ ຄົນອອກເງິນໄມ່ໄດ້ໃຊ້ ຄົນໃຊ້ໄມ່ໄດ້ອອກເງິນ. ເອົ້າ ລາວຊິເຮັດແນວໃດເນາະ? ໃສ່ໄມ້ລະແນງບາດນີ້ ຫຼັງຫ້ອງນ້ຳນີ້ ຫ້ອງນ້ຳນີ້ໃສ່ໄມ້ລະແນງພີ່ນ້ອງເອີຍ. ທາງເທິງນີ້ໃສ່ໄມ້ລະແນງ ຕົວນີ້ກໍໃສ່ໄມ້ລະແນງ. ງາມແນ່ນອນ ຫ້ອງນ້ຳນີ້ງາມແນ່ນອນນີ້. ຕົງນີ້ເພິ່ນຊິໃສ່ໄມ້ລະແນງນີ້ ຈຶກໆໆໆ ໄມ້ລະແນງແບບຕັ້ງ ຈຶກໆໆໆ ຍາວໄປພຸ້ນ. ທາງຂ້າງນີ້ກໍໃສ່ ຈຶກໆໆໆ ຂ້າງນັ້ນກໍໃສ່ ແຕ່ທາງຫຼັງນີ້ອາດຊິກໍ່ບລັອກຂຶ້ນ ຮອດພຸ້ນແຫຼະ ຮອດໄມ້ຄືເນາະ. ຂອບບຸນຂອບຄຸນເດີ FC ທີ່ເຂົ້າມາເບິ່ງມາຊົມ ຝາກກົດໄລກົດແຊກົດຕິດຕາມພີ່ນ້ອງເອີຍ. ຢູ່ດີມີແຮງ ຮັກແພງແບ່ງປັນກັນເນາະ. ດຽວຊິຂຶ້ນໄປຫານາງແດງຢູ່ເທິງເຮືອນກ່ອນ.